ଗୁଟେ କଥା ମତେ ଦୁଃଖ ଲାଗଲା ଆଜ୍ଞା ମାନେ। ହଁ। ମା ବହେନ ମାନେ ବସିଛନ୍ ବୋଲିକିରି। ହଁ, ହଁ। ମୁଇଁ ଗୁଟେ ବାତ୍ସଲ୍ୟ ପ୍ରେମର ଗୀତଟେ, ହଁ, ହଁ। କୃଷ୍ଣଙ୍କର ଯୋଗୀ ବେଶ ଗୀତଟେ ମୁଇଁ ପରିବେଷଣ କଲି। ହଁ, ହଁ। କିଛି ଭୁଲ ନାଇଁ କରି। ହଁ। ଆମର ଭାଇ ବି, ହଁ, ଗୌରାଙ୍ଗ ଭଗବାନଙ୍କର ସନ୍ନ୍ୟାସ ଗୀତ ଗାଇଲେ, ଆପଣ ମାନେ ଶୁନିଛନ୍। ହଁ, ହଁ। ହେଲେ ଗୁଟେ କଥା ମତେ କହିଲେ, ହଁ, ଯେନ୍ଟା କି, ହଁ, ନିନ୍ଦା, ହଁ, ପର ନିନ୍ଦୁକ ହଉଛେ ମହାପାପୀ। ହଁ, ହଁ। ମା ମାନେ ଆମକୁ ଭିକ୍ଷା ଦେଲେ, ହଁ, ସେ ଭିକ୍ଷା ବୁଝିଲି, ଇ ବେଗ ଭିତରେ ଅଛେ ଆଜ୍ଞା। ଇନ ଯେନ୍ ଲୋଟ ମାନେ ମରା ହେଇଛେ, ଇ ଫୁଲମାଲା ଫୁଲ ମୁଇଁ ରେତିକି ଛିଡି ଯିବା ବୋଲିକିରି, ମୁଇଁ ଖୁଲିକିରି ଆଜ୍ଞା ଦି ଫୁରିଆ କରିକିରି ଇଟା ମାନେ ମାରୁଛେ ବୋଲେ, ଏ ଭୁଖା କାହାକ ତୁଇ? କେନ୍ଟା ଭିକ୍ଷା ଦେଲେ ତୁଇ ଦିହେଁ ଉଲେଇ ହଉଛୁ? ଆପଣ ମାନେ ତ ଦେଖିଛନ୍ ଆଜ୍ଞା। ଆଚ୍ଛା, ଯଦି ବି ମାରଲା, ହଁ, ଆପଣ ମାନେ ଦେଇ ସାରିଲେ, ହେଟା କାରଟା ଏ? ମୋରଟା ଏ। ଦାତା ଦେଲା, ନେତା ନେଲା। ହେଟା ମୁଇଁ ଦିହେଁ ମାରିକି ପକେଟ ଦି ଭରେ କାଣା ଅଛେ? ହେଟା ଗୁଟେ କଥା ଯେ ତୁମେ କହୁଛ କେଁ ହୋ? ହଁ। କାଁ ବୋଲୁଛେ? କାଁ ବୋଲୁଛେ? ମାନେ ହେଲେ, ହଁ, ପରର ଛିଦ୍ର ଗଣୁ ଗ୍ରାହକ। ହଁ, ହଁ। ଅଲଗା ଲୋକକୁ ଉଧିଆ କରିକିରି କୀର୍ତ୍ତନ କରିବେ। ହଁ, ହଁ। ନିଜର ଔକାତ କିଛି ନାଇନ। ନାଇନ। ଗୁଟେ ତାଲ କଲେ, ହଁ, ଝୁଡୁମ କରି ତାଲ ହେଲେ ବାଜଲା। ହଁ। ସା, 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 ନି, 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 ରେ, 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 ପେ, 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 ପେ। ଆମର ଭାଇର ଭିକ୍ଷା ମଗା, ମୁଇଁ ତ ଟିକେ ବାନିବାର ଲାଗି ନାଇଁ ଚାହବାର୍। ହଁ। ବାନିଲା ବେଲେ ଆମର ଗୀତ ବାଦ୍ୟ କେତେବେଲେ କର୍ମା? ହଁ, ହଁ। ସେ ଗୁଟେ ପଦକେ ଆଜ୍ଞା 15 ମିନିଟ ତ କିନ୍ଦ୍ରି କିନ୍ଦ୍ରି, ହଁ, ଆମର ଭାଇ ଭିକ୍ଷା ମାଗିଲେ। ହଁ। ସାତ ଦିନ ହେଲା ମୁଢ଼ି ଖାଇ ଖାଇ, ସେ ପଦେକେ ଗଲା 20 ମିନିଟ। ହଁ ଭାଇ, କେଡ଼େ ଭକୁଆ ଦେଖ। ହଁ। ଜଣେ ତ ଢୁଡା ଢୁଡି ଛେଦେଇକିରି, ହଁ, ଯେତ୍କି ବଡ଼ ବଡ଼ଟା ସବୁ ଧରିକିରି ପଲାଲା ନ। ହଁ। ଏ ବିଚରା ପଛେ ଯାଇକିରି ଜାଲ ଫିକୁଛେ। ଆର୍ କାଣା ପାଇବୁ? ଖାଲି ପୁଟିଆ। କୃଷ୍ଣ ପରେ, ହଁ, ଭିକ୍ଷା ନା ମାଗି। ହଁ। ଆପଣ ମାନେ ଆଜ୍ଞା ସମସ୍ତେ ଜ୍ଞାନୀ। ହଁ। କୃଷ୍ଣ ଯୋଗୀ ବେଶ ହେଇକିରି ନିଜର ମା ନିକେ ଭିକ୍ଷା ମାଗି ଯାଇଥିଲେ। ହଁ, ହଁ। ଯେନ୍ଟା କି କୃଷ୍ଣଙ୍କର ଯୋଗୀ ବେଶ। ହଁ। ଗୌରାଙ୍ଗ ଭଗବାନ ବୋଲେ 7 ଦିନ ନାଇଁ ଖାଇ ପରେ। ହଁ। ଆରେ ଭକୁଆ ଗାୟକ, ହଁ, ଯେତେବେଳେ ସନ୍ନ୍ୟାସ ଦୀକ୍ଷା ଗ୍ରହଣ କଲେ, ହଁ, କେବଳ ନିତ୍ୟାନନ୍ଦଙ୍କ ଅଦ୍ୱୈତଙ୍କର ପାଖରୁ, ହଁ, ଆଜ୍ଞା ଗୋଟିଏ ମୁଠା ଭିକ୍ଷା, ହଁ, ଗୌରାଙ୍ଗ ଭଗବାନ ଗ୍ରହଣ କରିଥିଲେ। ଆଉ ଜୀବନରେ କୌଣସି ଜାଗାରେ ସେ ଭିକ୍ଷା ଗ୍ରହଣ କରି ନାଇଁ। 7 ଦିନ ହେଲା, ହଁ, ମୁଢ଼ି ଖାଇ ଖାଇ, ହଁ, ବଞ୍ଚି ଅଛି ମୁହିଁ। ହଁ। କିଏ ତମକୁ ପାପଡ଼ ନା ଖ ବୋଲା, ପାପଡ଼ ବି ଖ। ହଁ। ଯଦି ମୁଢ଼ି ଖାଉଛ, ତାର ସାଙ୍ଗେ ପାପଡ଼ ବି ଖ। ହଁ। ଆଜି ବାବୁରେ, ହଁ, ମାତା ପାର୍ବତୀଙ୍କୁ, ହଁ, ମହାଦେବ, ହଁ, ଜ୍ଞାନର କଥା ମାନେ ଅନେକ ଜ୍ଞାନ କଥା ଅଛି ଭାଇ। ହଁ। ଗୁଟେ ବି ତୁମେ ତାର ଉତ୍ତର ଜାନି ନାହିଁ। ହଁ। ହଳ ବୁଲୁଥାଇ ହଳିଆ ନଥାଇ ଶୂନ୍ୟରେ ହେଉଛି ଚାଷ। ହଁ। ସ୍ୱାମୀ ମଲେ ପତ୍ନୀ ବିଧବା ନ ହୁଅଇ, ହଁ, ଶୁଣିଲେ ଲାଗେ ସନ୍ଦେଶ। ହଁ। ଗୁଟେ ବି ଉତ୍ତର ନା ହେଲା। ହଁ। ଆର୍ ଗୁଟେ କେନ୍ତା ଆସୁଛେ? କେନ୍ତା ଆସୁଛେ? ମହାଦେବ ପାର୍ବତୀକେ ଆର୍ କାଁ କାଁ ବୋଇଲେ କହିଲେ। ହଁ। ଓ ଶିବର ଯେନ୍ ହାଡ଼ମାଲ ଥିଲା, ହଁ, ସେଟା ଜୀବନ ଦାନ ନା ପାଇଲା, ହଁ, ଆର୍ ଶୁକ ପକ୍ଷୀ କେନ୍ତି କରି ଜୀବନ ଦାନ ପାଇଗଲା। ହଁ। ରାଇଟ କଥା, ଏକ ନମ୍ବର କଥା ଆଜ୍ଞା ପଚରେଇଛ। ହଁ, ହଁ। ବୋଇଲେ ନିଶ୍ଚୟ କହେମା, ହଁ, ଯେ ଶୁକ ପକ୍ଷୀ କାଏଁ କରି ଜୀବନ ଦାନ ପାଇଲା? ହଁ, ହଁ। ଛି, ଛି, ଛି ରେ ସୁନୀଲ ଛି। ଛି, ଛି, ଛି ରେ ସୁନୀଲ ଛି ରେ ଛି ରେ ଛି। ଛି। ଛି, ଛି, ଛି ରେ ସୁନୀଲ ଛି। ହଁ, ହଁ। ଛି, ଛି, ଛି ରେ ସୁନୀଲ ଛି ରେ ଛି ରେ ଛି। ହଁ। ଏ ଗର୍ରା ମୁଡ଼ିଆ ବାଲ ତ। ଛି, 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 ଛି। ଆରେ ଯା ମନ ଯେପରି ତା ପାଇଁ ସେପରି ଫଳ ରଖିଥାଏ ବିଶ୍ୱ। ଏ ଉତ୍ସ ମନାଉଥିଲେ ଅମୃତ ଲଭଇ। ଏ ପିଲେ! ଭକ୍ତ ପିଲାମାନେ ବୋ! ସୁନୀଲ ବାବୁର ସେ ପ୍ରଶ୍ନ ଉତ୍ତର କେତେବେଲେ ଫିରାବା ଆଉ? ହଁ। ଏ ଗାଡ଼ି ଦି ଗଲା ବେଲେ କହେବା। ଏ ବାବୁ! ହଁ, ହଁ, ହଁ। ଆରେ ନୀଚ ମନା ଲଭେ। बोल भाई प्रेम से। राधे श्याम। ରେ ବାମନର ଚାନ୍ଦକୁ ମନ। ହଁ। ବାମନର ଚାନ୍ଦକୁ ମନ। ହଁ। ଆରେ କିଏ ଦେଲା ତତେ ଏ ବ୍ରହ୍ମ ଜ୍ଞାନ? ବାମନର ଚାନ୍ଦକୁ ମନ, କିଏ ଦେଲା ତତେ ଏ ବ୍ରହ୍ମ ଜ୍ଞାନ? ବାମନର ଚାନ୍ଦକୁ ମନ, କିଏ ଦେଲା ତତେ ଏ ବ୍ରହ୍ମ ଜ୍ଞାନ? ବାମନର ଚାନ୍ଦକୁ ମନ, କିଏ ଦେଲା ତତେ ଏ ବ୍ରହ୍ମ ଜ୍ଞାନ? ବାମନର ଚାନ୍ଦକୁ ମନ। ଆଜ୍ଞା ମାନେ, ହଁ, ହଁ। ଇହାଦେ ବିଷୟ ଶୁନଲେ, ହଁ। ମୁଇଁ ଗାଇ ଗାଇଥିଲି କାଣା? ହଁ। ଆମର ଭାଇ ଗାଉଛନ୍ କାଣା? ହଁ। ହଏ ହୋ ଭାଇ। ହଁ। ଯଦି ଜଣା ନାଇନ ନାଇଁ ବୋଲ। ହଁ। ନାଇଁ ଭୁଦ ମାସେ ଭାଗବତ ଜନମ କରୁଛେ ବିଚରା। ହଁ। ଦେଖୁନ୍ ତ। କେଡ଼େ ଅବାନ୍ତକର କଥା ଗୁଡ଼ାକ ହୋ। ଓ ଭାଇ, ବ୍ରହ୍ମଜ୍ଞାନ କଥା ମୁଇଁ କହିଛେଁ। ହଁ। ତମକୁ କହିଥିଲି, ହଁ। ତାର ତତ୍ତ୍ୱ କେତେ ସମାଧାନ କର। ହଁ। ମୁଇଁ କାଣା ଗାଇଛେଁ ବୋଲିକିରି। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ବିଲେ। ଆରେ ମେଣ୍ଢା ଜଗା ପୁଅ ପଣ୍ଡା ସାଜି ଦେଖ, ମେଣ୍ଢା ଜଗା ପୁଅ ପଣ୍ଡା ସାଜି ଦେଖ, ମେଣ୍ଢା ପୁଅ ପଣ୍ଡା ସାଜି ଦେଖ, ମେଣ୍ଢା ଜଗା ପୁଅ ପଣ୍ଡା ସାଜି ଦେଖ। ଖ, ଖ, ଭାଙ୍ଗ ଟିକେ ଖାଇନିଅ ଭଲ କରି। ହଁ, ଗାମା, ଗାମା, ସମ୍ବଲପୁରୀ ଗାମା। ଯେ, ହେବୋ, ଗୁଟେ ମେଢି ଚରୁଆ, ହଁ। ଯଦି ପଏତା, ହଁ। ଛଅ ସୁତ ପିନ୍ଧି ନେଲା, ହଁ। ଆର୍ ବାମନ ହେଇଗଲା, ହଁ। ବୁଝଲୁ କି ନି? ହଁ। ଶନି ବେଲା, ଶନିବାର ଦିନଟା ରବିବାର ଦିନ ବେଲା ବଢେଇ ନେବା। ହଁ। ବୁଝଲୁ କି ନି? ହେନ୍ତା, ହଁ। ମେଣ୍ଢା ଜଗା ପୁଆ ପଣ୍ଡା ସାଜି ଦେଖ। ହଁ। କାଁ କରୁଛେ? କାଁ କରୁଛେ? ଆରେ ସଭାରେ କହୁଛି ପୁରାଣ ଜ୍ଞାନ, ବାମନର ଚାନ୍ଦ ଭୁବନ। କିଏ ଦେଲା ତତେ ଏ ବ୍ରହ୍ମ ଜ୍ଞାନ, ବାମନର ଚାନ୍ଦ ଭୁବନ? କିଏ ଦେଲା ତତେ ଏ ବ୍ରହ୍ମ ଜ୍ଞାନ, ବାମନର ଚାନ୍ଦ ଭୁବନ? କିଏ ଦେଲା ତତେ ଏ ବ୍ରହ୍ମ ଜ୍ଞାନ, ବାମନର ଚାନ୍ଦ ଭୁବନ? କିଏ ଦେଲା ତତେ ଏ ବ୍ରହ୍ମ ଜ୍ଞାନ, ବାମନର ଚାନ୍ଦ ଭୁବନ? ଆର୍ ଗୁଟେ କଥା ମତେ ଦୁଃଖ ଲାଗଲା ଆଜ୍ଞା ମାନେ। ହଁ। ମା ବହେନ ମାନେ ବସିଛନ୍ ବୋଲିକିରି, ହଁ, ହଁ। ମୁଇଁ ଗୁଟେ ବାତ୍ସଲ୍ୟ ପ୍ରେମର ଗୀତଟେ, ହଁ, ହଁ। କୃଷ୍ଣଙ୍କର ଯୋଗୀ ବେଶ ଗୀତଟେ ମୁଇଁ ପରିବେଷଣ କଲି। ହଁ, ହଁ। କିଛି ଭୁଲ ନାଇଁ କରି। ହଁ। ଆମର ଭାଇ ବି, ହଁ। ଗୌରାଙ୍ଗ ଭଗବାନଙ୍କର ସନ୍ନ୍ୟାସ ଗୀତ ଗାଇଲେ, ଆପଣମାନେ ଶୁନିଛନ୍। ହଁ, ହଁ। ହେଲେ ଗୁଟେ କଥା ମତେ କହିଲେ, ହଁ। ଯେନ୍ଟା କି, ହଁ। ନିନ୍ଦା, ହଁ। ପର ନିନ୍ଦୁକ ହଉଛେ ମହାପାପୀ। ହଁ। ମା ମାନେ ଆମକୁ ଭିକ୍ଷା ଦେଲେ, ହଁ। ସେ ଭିକ୍ଷା ବୁଝିଲି, ଇ ବେଗ ଭିତରେ ଅଛେ ଆଜ୍ଞା। ଇନ ଯେନ୍ ଲୋଟ ମାନେ ମରା ହେଇଛେ, ଇ ଫୁଲମାଲା ଫୁଲ ମୁଇଁ ରେତିକି ଛିଡ଼ି ଯିବା ବୋଲିକିରି, ମୁଇଁ ଖୁଲିକିରି ଆଜ୍ଞା ଦି ଫୁରିଆ କରିକିରି ଇଟା ମାନେ ମାରୁଛେ ବୋଲେ, ଏ ଭୁଖା କାହାକ ତୁଇ? କେନ୍ଟା ଭିକ୍ଷା ଦେଲେ ତୁଇ ଦିହେଁ ଉଲେଇ ହଉଛୁ? ଆପଣ ମାନେ ତ ଦେଖିଛନ୍ ଆଜ୍ଞା। ଆଚ୍ଛା, ଯଦି ବି ମାରଲା, ହଁ। ଆପଣ ମାନେ ଦେଇ ସାରିଲେ, ହେଟା କାରଟା ଏ? ମୋରଟା ଏ। ଦାତା ଦେଲା, ନେତା ନେଲା। ହେଟା ମୁଇଁ ଦିହେଁ ମାରେ କି ପକେଟ ଦି ଭରେ କାଣା ଅଛେ? ହେଟା ଗୁଟେ କଥା ଯେ ତୁମେ କହୁଛ କେଁ ହୋ? ହଁ। କାଁ ବୋଲୁଛେ? କାଁ ବୋଲୁଛେ? ମାନେ ହେଲେ, ହଁ। ପରର ଛିଦ୍ର ଗଣୁ କାହାକ। ହଁ। ଅଲଗା ଲୋକକୁ ଉଧ୍ୟା କରିକିରି କୀର୍ତ୍ତନ କରିବେ। ହଁ। ନିଜର ଔକାତ କିଛି ନାଇନ। ନାଇନ। ଗୁଟେ ତାଲ କଲେ, ହଁ। ଝୁଡୁମ କରି ତାଲ ହେଲେ ବାଜଲା। ହଁ। ସା, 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 ନି, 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 ରେ, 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 ପେ, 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 ପେ। ମୁଇଁ ତ, ହଁ, ବୋ। ହଁ। ହେଦିଲେ କାଁ ବୋଲୁଛେ? କାଁ ବୋଲୁଛେ? ଆଜି ଚେତା ପୁରୁଷ ମନକେ କହୁଛେ। ହଁ। ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। କାଣା କରୁଛୁ? ହଁ। ଏ ତୁଇ ଚୁପରା ଖିଆ ଗଲୁ ନ ଶିଖି। ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। ଖାଲି ବେଜାର ବେଜାର। ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। ତୁଇ ଚୁପରା ଖିଆ ଗଲୁ ନ ଶିଖି। ନ ଭାର ପର୍ବତ ଭାରା, ନ ଭାର ସପ୍ତ ସାଗରା, ହଁ। ନିନ୍ଦୁକାୟ ମହାଭାରା, ହଁ। ଭାରା ବିଶ୍ୱାସ ଘାତକା। ବେଶ, ବେଶ। ଆଜ୍ଞା, ହଁ। ସାତୀ ସମୁଦ୍ରର ଓଜନ ବୋହିଛେ ପୃଥିବୀ। ହଁ। ବୁଝିଲୁ କି ନି? ହଁ। ସପ୍ତାଚଳ ପର୍ବତର ଓଜନ ବୋହିଛେ ପୃଥିବୀ। ହଁ। କିନ୍ତୁ ଭାରା କେତେବେଳେ? କେତେବେଳେ? ନିନ୍ଦୁକାୟ ମହାଭାରା। ହଁ। ଯିଏ ପରର ନିନ୍ଦା କରସି, ହଁ। ସେ ଲୋକର ଭାରା ସହି ନାଇଁ ପାରେ। ଆମର ଭାଇ କରୁଥିଲେ। ହଁ, ହଁ। ହଁ। କାଣା, କାହିଁକି ଯିନି ମାନେ ମାଡ଼ ମୁଡ଼ା ହେଇଯାଉନ୍ ନା ମୁଇଁ? ଏ ଜାନ ବାବୁ। ଏଟା କୀର୍ତ୍ତନ। ହଁ। କାଁ ବୋଲୁଛେ? ହଁ। ଏ ବିଲେ, ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। ତୁଇ ଚୁପ୍ ରାଖିଆ ଗଲୁ ନ ଶିଖି। ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନ। ତୁଇ ଚୁପ୍ ରାଖିଆ ଗଲୁ ନ ଶିଖି। ପରର ଛିଦ୍ର ଗଣବାଟା ଛାଡ଼। ହଁ। ହରିନାମ କେ ଧର। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ତୁଇ ହରିନାମ କେ ଭୁଲି ଗଲୁ ନ। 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 ଦକ୍ଷ ଭାଇ, ହଁ। ହେ ଚାରଟା ସମ୍ବଲପୁରୀ ଛାଡ଼ିଦେଲେ। ହଁ। ଆର୍ କିଛି କିଛି ତୁମର ନାଇନ। ନାଇନ। Empty vessel sound much. ହଁ। ଅର୍ଥ ଖାଲି ମାଠିଆ, ହଁ, ଶବ୍ଦ ଅଧିକ। ଅଧିକ। ହଟ୍। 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 ତୋରଟା ଯହ। ହଁ। କହିଲେ କଥା ଲେଖିଲେ ପରେ ବାବୁରେ। ହଁ। ତୃଣାଦପି ସୁନୀଚେନ ତରୋରେବ ସହିଷ୍ଣୁନା। ହଁ। ଅମାନିଆ ମାନଦେନ, ହଁ, କୀର୍ତ୍ତନୀୟ ସଦା ହରି। ହରି। ଆଜ୍ଞା, କୀର୍ତ୍ତନିଆ ଗୁଟେ, ହଁ, ସଦା ସର୍ବଦା ନମ୍ର ଭାବ ଦରକାର। ହଁ। ଧରତୀ ମାତା, ହଁ, କେତେ ଜିନିଷ ସହୁଛେ। ହଁ। ଆମେ କେତେ କେତେ ଅଡ଼ି କରୁଛୁ, ଥୁକି ନଉଛୁ, ହଁ, ପରିସ୍ରା ଝାଡ଼ା କେତେ କରି ଦଉଛୁ। ହଁ। ମା ସହୁଛି। ହଁ। କାଣା ସେଟା ଆଜ୍ଞା? ହଁ, ହଁ, ହଁ। ଓହୋ, ଓ ହେ କଥା କହୁଛ। ହଁ। ଓ ଶିବର ଯେନ୍ ହାଡ଼ମାଲ ଥିଲା, ହଁ, ସେଟା ଜୀବନେ ଦାନ ନା ପାଇଲା, ହଁ, ଆର୍ ଶୁକ ପକ୍ଷୀ କେନ୍ତି କରି ଜୀବଦାନ ପାଇଗଲା। ହଁ। ରାଇଟ କଥା, ଏକ ନମ୍ବର କଥା ଆଜ୍ଞା ପଚରେଇଛ। ହଁ, ହଁ। ବୋଇଲେ ନିଶ୍ଚୟ କହେମା, ହଁ, ଯେ ଶୁକ ପକ୍ଷୀ କାଏଁ କରି ଜୀବଦାନ ପାଇଲା? ହଁ। ଏ ପିଲେ, ପିଲାମାନେ ବୋ, ଏତି ହରି ନାକେ ଭୁଲି ଗଲୁ ନା, ଏତି ହରି ନାକେ ଭୁଲି ଗଲୁ ନା, ଏତି ହରି ନାକେ ଭୁଲି ଗଲୁ ନା। ଏ ତୋର ବୁଦ୍ଧି ବିବେକ ଦେଲୁ ନା ବିକି, ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନା, ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନା, ତୁଇ ଚୁପ ରାଖିଆ ଗଲୁ ନା ବିକି, ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନା, ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନା, ତୁଇ ଚୁପ ରାଖିଆ ଗଲୁ ନା ବିକି, ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନା, ଏ ତୁଇ କୀର୍ତ୍ତନ କରା ଭୁଲି ଗଲୁ ନା, ତୁଇ ଚୁପ ରାଖିଆ ଗଲୁ ନା ବିକି। ନିଶ୍ଚୟ କହେମା ଆଜ୍ଞାଙ୍କର ପ୍ରଶ୍ନର ଉତ୍ତର, ହଁ, ଯେତ୍କି ବି ଜାନମା। ହଁ। ତାର ଆଗରୁ, ହଁ, ଆମର ଭାଇମାନଙ୍କର ଗୁଟେ ସେଣ୍ଟିମେଣ୍ଟ ଲଭ୍, ହଁ, ଗୁଟେ ବେଦର୍ଦ ପ୍ୟାର, ହଁ, ଗୁଟେ ଧୋକା ଗୀତ। ହଁ। ଆମର ଭାଇର ଭିକ୍ଷା ମଗା, ମୁଇଁ ତ ଟିକେ ବାନିବାର ଲାଗି ନା ଚାହବା। ହଁ। ବାନିଲା ବେଲେ ଆମର ଗୀତ ବାଦ୍ୟ କେତେବେଲେ କର୍ମା? ହଁ, ହଁ। ସେ ଗୁଟେ ପଦକେ ଆଜ୍ଞା 15 ମିନିଟ ତ କିନ୍ଦ୍ରି କିନ୍ଦ୍ରି, ହଁ, ଆମର ଭାଇ ଭିକ୍ଷା ମାଗଲେ। ହଁ। ସାତ ଦିନ ହେଲା ମୁଢ଼ି ଖାଇ ଖାଇ, ସେ ପଦେକେ ଗଲା 20 ମିନିଟ। ହଁ ଭାଇ, କେଡ଼େ ଭକୁଆ ଦେଖ। ହଁ। ଜଣେ ତ ଢୁଡା ଢୁଡି ଛେଦେଇକିରି, ହଁ, ଯେତ୍କି ବଡ଼ ବଡ଼ଟା ସବୁ ଧରିକିରି ପଲାଲା ନ। ହଁ। ଏ ବିଚରା ପଛେ ଯାଇକିରି ଜାଲ ଫେକୁଛେ। ଆର୍ କାଣା ପାଇବୁ? ଖାଲି ପୁଟିଆ। बोले प्रेम से राधे श्याम। बोले श्याम रामचंद्र की जय। ହୋ। ଆଚ୍ଛା। ହୋ। ଓ ସାଥୀ। ଲା ଲା ଲା, ଲା ଲା ରେ। ଇଟା ହିଁ ପ୍ରେମ ହେ। ଇଟା ହିଁ ପ୍ୟାର ହେ। ଇଟା ହିଁ ମୁହାବ୍ବତ ହେ। ଓ ସାଥୀ। ଓ ସାଥୀ। ହେ ଗୁଟେ ଡାଲର ଆଚ୍ଛା, ଆଚ୍ଛା, ଆଚ୍ଛା। ଶୁଆ ଶାରୀ ଉଡୁଥିଲା ଡେନା ଝାରି। ହୋ। ଆ। ଆରେ ନାଇଁ ପାରନ୍, ହଁ, କେହି ଅଲଗା କରି। କାଁ ବୋଲୁଛେ? ହଁ, ବୋଲୁଛେ। ଏ ତୁଇ ଗୀତ ମୁଇଁ ସୁର, କେଡ଼େ ସୁନ୍ଦର ମଧୁର। ଇ କଳା କାହ୍ନୁ, ହଁ, ଇ ମତେ ଭୁଲବୁ ତୁଇ ନାଇଁ। ତୁଇ ଗୀତ ମୁଇଁ ସୁର, କେଡ଼େ ସୁନ୍ଦର ମଧୁର। ବୋଲ, ବୋଲ। ମତେ ଭୁଲବୁ ତୁଇ ନାଇଁ। ଉମାକାନ୍ତ ବାରିକ। ହଁ। ବଡ଼ଲେ ଧରିଥିବେ। ହଁ। ଶେରୱାନୀ ଛାଡ଼ି ନେଇଥିବେ। ହଁ। ଆସୁଛେ। ହଁ। କେନ୍ତା ବଦରେ? କେନ୍ତା ବଦରେ? ହୋ, ହୋ, ହୋ। ହଟ୍। ଆ, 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 ଆ। ହୋ, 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 ଆ, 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 ହୋ, ହୋ, ଆ, ଆ, ଆ। ହେ ଗୁଟେ ଡାଲର ଶୁଆ ଶାରୀ ଉଡୁଥିଲା ଡେନା ଝାରି। ସୁନ୍ଦର ମଧୁର ଏ ଧନ, ହଁ। ଏ ମତେ ଭୁଲବୁ ତୁଇ ନାଇଁ। ହଁ। ସୁନ୍ଦର ମଧୁର, ମତେ ଭୁଲବୁ ତୁଇ ନାଇଁ। ସୁନ୍ଦର ମଧୁର, ମତେ ଭୁଲବୁ ତୁଇ ନାଇଁ। କହ୍ନେଇ ରେ କହ୍ନେଇ, ହଁ। ତୋର ମୋର ପ୍ରେମ କାହାନୀ, ହଁ। ହେଇଗଲା କା ନଦୀରୁ ଛୁଲା ପାନି। ଇ କଥା ତୁଇ ନା ଜାନି, ହଁ, ହଁ। କି ମୁଇଁ ନା ଜାନି। ଅନ୍ତରା କାଁ ବୋଲୁଛେ? କାଁ ବୋଲୁଛେ? ଆରେ ସାଗରକେ ଛାଡ଼ି ଲହରୀ ଯେନ୍ତା, ହଁ। ନାଇଁ ପାରେ କେବେ ରହି। ରେ ଫୁଲର ବିନେ ଭମରା ବି ହେନ୍ତା ଝୁରି ଝୁରି ଯିବା ଭରି। ସାଗରକେ ଛାଡ଼ି ଲହରୀ ଯେନ୍ତା ନାଇଁ ପାରେ କେବେ ରହି। ଫୁଲର ବିନେ ଭମରା ବି ହେନ୍ତା ଝୁରି ଝୁରି ଯିବା ଭରି। ସାଗରକେ ଛାଡ଼ି ଲହରୀ ଯେନ୍ତା ନାଇଁ ପାରେ କେବେ ରହି। ଫୁଲର ବିନେ ଭମରା ବି ହେନ୍ତା ଝୁରି ଝୁରି ଯିବା ଭରି। ଏ ଧନ, ହଁ। ଏ ବିଧାତା ହେଲା ବଏରୀ, କାହ୍ନୁ ଗଲା ପର କରି। ବିଧାତା ହେଲା ବଏରୀ, କାହ୍ନୁ ଗଲା ପର କରି। ବିଧାତା ହେଲା ବଏରୀ, କାହ୍ନୁ ଗଲା ପର କରି। ଆର ଜନମେ ହେବୁ କି ନାହିଁ? ଏ ତୁଇ ବଦଲି ଯାଇଥିବୁ, ମୁଇଁ ବଦଲି ଯାଇଥିବି। କହ, କହ। ହଁ। ଏ ଭଲ ପାଏବୁ କି ନାଇଁ? ତୁଇ ବଦଲି ଯାଇଥିବୁ, ହଁ। ବଦଲି ଯାଇଥିବି, ଭଲ ପାଏବୁ କି ନାଇଁ? ରେ କଳା କାହ୍ନୁ, ହଁ। ମତେ ତୁଇ ଉତ୍ତର ଦେ। ହଁ। ଏ ତୁଇ ଅଲଗା ରୂପେ ଥିବୁ, ମୁଇଁ ଅଲଗା ରୂପେ ଥିବି, ଏ ମତେ ଚିହ୍ନବୁ କି ନାଇଁ? ତୁଇ ଅଲଗା ରୂପେ ଥିବୁ, ମୁଇଁ ଅଲଗା ରୂପେ ଥିବି, ତୁଇ ଚିହ୍ନବୁ କି ନାଇଁ? ତୁଇ ଅଲଗା ରୂପେ ଥିବୁ, ମୁଇଁ ଅଲଗା ରୂପେ ଥିବି, ମତେ ଚିହ୍ନବୁ କି ନାଇଁ? ହୋ, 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 ଆ, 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 ହୋ, ହୋ, ଏ ପ୍ରେମ ସେ। ଏ ତାକୁ କିଏ ବୋଲୁଥାଇ ଗୋ? ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଏ ଲୋ? ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଏ ଲୋ? ପରମ ଦୟାଳୁ ହରି। ଆରେ କାହିଁ ଦେଖିଅଛ ମାମୁଁକୁ ଭଣଜା? କାହିଁ ଦେଖିଅଛ ମାମୁଁକୁ ଭଣଜା? କାହିଁ ଦେଖିଅଛ ମାମୁଁକୁ ଭଣଜା? କୃଷ୍ଣ ପରେ, ହଁ। ଭିକ୍ଷା ନା ମାଗି। ହଁ। ଆପଣମାନେ ଆଜ୍ଞା ସମସ୍ତେ ଜ୍ଞାନୀ। ହଁ। କୃଷ୍ଣ ଯୋଗୀ ବେଶ ହେଇକିରି ନିଜର ମା ନିକେ ଭିକ୍ଷା ମାଗି ଯାଇଥିଲେ। ହଁ, ହଁ। ଯେନ୍ଟା କି କୃଷ୍ଣଙ୍କର ଯୋଗୀ ବେଶ। ହଁ। ଗୌରାଙ୍ଗ ଭଗବାନ ପରେ 7 ଦିନ ନାଇଁ ଖାଇ ପରେ। ହଁ। ଆରେ ଭକୁଆ ଗାୟକ, ହଁ। ଯେତେବେଳେ ସନ୍ନ୍ୟାସ ଦୀକ୍ଷା ଗ୍ରହଣ କଲେ, ହଁ। କେବଳ ନିତ୍ୟାନନ୍ଦଙ୍କ ଅଦ୍ୱୈତଙ୍କର ପାଖରୁ, ହଁ। ଆଜ୍ଞା ଗୋଟିଏ ମୁଠା ଭିକ୍ଷା, ହଁ। ଗୌରାଙ୍ଗ ଭଗବାନ ଗ୍ରହଣ କରିଥିଲେ। ଆଉ ଜୀବନରେ କୌଣସି ଜାଗାରେ ସେ ଭିକ୍ଷା ଗ୍ରହଣ କରି ନାଇଁ। 7 ଦିନ ହେଲା, ହଁ। ମୁଢ଼ି ଖାଇ ଖାଇ, ହଁ। ବଞ୍ଚି ଅଛି ମୁହିଁ। ହଁ। କିଏ ତମକୁ ପାପଡ଼ ନା ଖଅ ବୋଲା, ପାପଡ଼ ବି ଖଅ। ହଁ। ଯଦି ମୁଢ଼ି ଖାଉଛ, ତାର ସାଙ୍ଗେ ପାପଡ଼ ବି ଖଅ। ହଁ। ଓ ଛିଦ୍ରୁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ତାକୁ କିଏ ବୋଲୁଥାଇ ଗୋ? ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଇ ଲୋ? ପରମ ଦୟାଳୁ ହରି। ଆରେ କାହିଁ ଦେଖିଅଛ ମାମୁଁକୁ ଭଣଜା? କାହିଁ ଦେଖିଅଛ ମାମୁଁକୁ ଭଣଜା? କାହିଁ ଦେଖିଅଛ ମାମୁଁକୁ ଭଣଜା? କିଏ କଣ ଦେଖିଛ? ହଁ। ନିଜର ମାମୁଁକେ ଭଞ୍ଜା। ହଁ। ଆରେ ଜୀବନେ ପକାଏ ମାରି। ତାକୁ କିଏ ବୋଲୁଥାଇ ଲୋ? ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଇ ଲୋ? ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଇ ଲୋ? ପରମ ଦୟାଳୁ ହରି। ଏ ଶୁଣିବ ପଣ୍ଡିତ ହୋଇ ଏକ ଚିତ୍ତ ଯାହା ଗୁରୁଠୁ ଗୋଚର। ତାକୁ କିଏ ବୋଲୁଥାଇ ଲୋ? ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଇ ଲୋ? ପରମ ଦୟାଳୁ ହରି। କେତେବେଲେ ମୋର ଭାଇର ମୁହେଁ ହସ ଟିକେ ନା ଆସବା। ହଁ। ଯେତେବେଲେ ଦେଖେ ରୂପା, ହେଉ, ହେଉ। ମୁଇଁ ମାକଡ଼ି ଗଛୁ ସେ ଗଛକେ ଡେଗୁ ଜାଗା ବୋଲୁଛେ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଶୁଣିଲେ କର୍ଣ୍ଣରେ ପାପ ଯିବ ଦୂରେ। ଶୁଣିଲେ କର୍ଣ୍ଣରେ ପାପ ଯିବ ଦୂରେ। ଶୁଣିଲେ କର୍ଣ୍ଣରେ ପାପ ଯିବ ଦୂରେ। ଓ ଭକତେ, ରେ ଲଭିବ ବୈକୁଣ୍ଠ ପୁରୀ। ତାକୁ କିଏ ବୋଲୁଥାଇ ଲୋ? ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଇ ଲୋ? ପରମ ଦୟାଳୁ ହରି। ତାକୁ କିଏ ବୋଲୁଥାଇ ଲୋ? ପରମ ଦୟାଳୁ ହରି। ଆଜି ବାବୁରେ, ହଁ। ମାତା ପାର୍ବତୀଙ୍କୁ, ହଁ। ମହାଦେବ, ହଁ। ଜ୍ଞାନର କଥା ମାନେ ଅନେକ ଜ୍ଞାନ କଥା ଅଛେ ଭାଇ। ହଁ। ଗୁଟେ ବି ତୁମେ ତାର ଉତ୍ତର ଜାନି ନାହିଁ। ହଁ। ହଳ ବୁଲୁଥାଇ ହଳିଆ ନଥାଇ ଶୂନ୍ୟରେ ହେଉଛି ଚାଷ। ହଁ। ସ୍ୱାମୀ ମଲେ ପତ୍ନୀ ବିଧବା ନ ହୁଅଇ, ହଁ। ଶୁଣିଲେ ଲାଗେ ସନ୍ଦେଶ। ହଁ। ଗୁଟେ ବି ଉତ୍ତର ନା ହେଲା। ହଁ। ଆର୍ ଗୁଟେ କେନ୍ତା ଆସୁଛେ? କେନ୍ତା ହଉଛେ? ମହାଦେବ ପାର୍ବତୀକେ ଆର୍ କାଁ କାଁ ବୋଇଲେ କହିଲେ? ହଁ। ଓ ପାର୍ବତୀ, ହଁ। ଆରେ ବିଚିତ୍ର ଏ ରହସ୍ୟ ଭାବ। ହଁ। ରେ କିଏ ଶୁଣିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ଶୁଣିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ଶୁଣିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ। ଆମର ଭାଇ ଅଙ୍କରିଆ, ହଁ। ଆମର ଇନ୍ଦୁ, ଭଡ଼କିଟି ଲାଗି ଯେତେବେଳେ ଦେଖୁ ଖାଲି ଏନ୍ତା ଏନ୍ତା ଚାଲୁଛି। ଇଟା ଏନ୍ତା ନା, କେତେବେଳେ ଏନ୍ତା ଚାଲଲି ହୋ? ଯଦି ବି ଚାଲଲି, ହଁ। ଯଦି ବୀର ରସର ଗୀତ ଅଛେ ଆଜ୍ଞା, ହଁ। ନିଶ୍ଚୟ ବୀର ବାଗିର ଚାଲମା। ହଁ। ନାଇଁ, ବୀର ରସ ପଡ଼ିକି ଆମର ଭାଇ ବାଗିର। ଏ, ହେ, ପଲା ଛାତେ ଠିଆ ହ ମୋର ଭାଇ। ରେ ବିଚିତ୍ର ଏ ରହସ୍ୟ ଭାବ। ଆରେ କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ଶୁଣିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ। କାଁ ବୋଲୁଛେ? କାଁ ବୋଲୁଛେ? ରେ ଲାଞ୍ଜ ବାଟେ ଚରଇ ଗାଭ, ମୁଖେ ମଳ ମୂତ୍ର ପ୍ରସବ। ଲାଞ୍ଜ ବାଟେ ଚରଇ ଗାଭ, ମୁଖ ବାଟେ ଚରଇ ଗାଭ। ଲାଞ୍ଜ ବାଟେ ଚରଇ ଗାଭ, ମୁଖ ବାଟେ ଚରଇ ଗାଭ। ଏନ୍ତା ଗୁଟେ ଗାଈ ଅଛେ ଆଜ୍ଞା। ହଁ, ହଁ। ବ୍ରହ୍ମଜ୍ଞାନ କଥା। ହଁ। ଲାଞ୍ଜ ବାଟେ ଗାଈ ଚରୁଛେ। ହଁ। ଆର୍ ମୁଖରେ ମଳମୂତ୍ର ପ୍ରସବ କରୁଛେ। ହଁ। ରେ ଲାଞ୍ଜ ବାଟେ ଚରଇ ଗାଭ, ମୁଖେ ମଳମୂତ୍ର ପ୍ରସବ। ଲାଞ୍ଜ ବାଟେ ଚରଇ ଗାଭ, ମୁଖ ବାଟେ ଚରଇ ପ୍ରସବ। ଚରଇ ଗାଭ, ମୁଖ ବାଟେ ଚରଇ ପ୍ରସବ। ରେ 50 ବାଛୁରୀ କ୍ଷୀର ପିଉଛନ୍ତି। 50 ବାଛୁରୀ କ୍ଷୀର ପିଉଛନ୍ତି। 50 ବାଛୁରୀ କ୍ଷୀର ପିଉଛନ୍ତି। ଦୁଇଟା ଚାରିଟା ନୁହେଁ, ହଁ। 50ଟା ବାଛୁରୀ, ହଁ। ବାବୁରେ ସେ ଗାଈର କ୍ଷୀର ପିଉଛନ୍ତି। ହଁ। କବି କେନ୍ତା ଲେଖିଲେ? କେନ୍ତା ଲେଖିଲେ? ଏ ବୀରେ। ଆରେ ଗାଈ ସଙ୍ଗେ ଭେଟ ନୁହେଁ ବୃଷଭ, ବିଚିତ୍ର ଏ ରହସ୍ୟ ଭାବ, କିଏ ଶୁଣିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ। ଆରେ ପିମ୍ପୁଡ଼ି ଚାଲିଲେ ପର୍ବତ ହଲଇ। ହଁ। ଆଜ୍ଞା, ପିମ୍ପୁଡ଼ି ଚାଲିଲେ ପର୍ବତ ହଲଇ। ହଲଇ। ଚାଟି ଚାଲିଲେ ପର୍ବତ ହଲୁଛି ଆଜ୍ଞା। ହଁ, ହଁ। ରେ ସେ ପର୍ବତେ କେତେ ଦ୍ୱାର ଅଛଇ। ହଁ, ହଁ। ସେ ପର୍ବତେ କେତେ ଦ୍ୱାର ଅଛଇ। ହଁ। ରେ କିଏ ଗଣିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ, କିଏ ବୁଝିବ ରେ କିଏ ଜାଣିବ? ବିଚିତ୍ର ଏ ରହସ୍ୟ ଭାବ। ଚେଷ୍ଟା କର। ହଁ। ଫେର ଗୁଟେ ବ୍ରହ୍ମଜ୍ଞାନ ଛାଡ଼ଲି। ହଁ। ଇତାର ତତ୍ତ୍ୱକେ ସମାଧାନ କର ଭାଇ। ହଁ। ଆରେ ବେଜାର ବେଜାର ଥୁକ ଛିଚରାଲେ କାଣା ଲାଭ ଅଛି? ହଁ। ତମେ ମତେ ବାନୁଥିବ, ମୁଇଁ ତମକୁ ବାନୁଥିବି। ହଁ। ଆଜ୍ଞା ମାନେ ସବୁ ଭକ୍ତ। ପଇସା ନିଅ ଆର୍ ପଲ। ହଁ। ଯୁଗି ପାଲି କେତେ ଟଙ୍କା ନେସ? 21,000। 21 ଟଙ୍କା କୀର୍ତ୍ତନ ନାଇଁ ଜାନି। ଓଡ଼ିଶୀ ଚମ୍ପୁ ତାଲ ପିଟି ନାଇଁ ଜାନବା। ହଁ। ଚମ୍ପୁ ନାଇଁ ଜାନି। ହଁ। ବିଚିତ୍ର କଥା। ଆସିଗଲା ଚମ୍ପୁ। ହଁ। ବୋଲେ ପ୍ରେମ ସେ। ରାଧେ ଶ୍ୟାମ। କୀର୍ତ୍ତନିଆ ଏରିଆକେ ଆସିକି ଠକିକିରି ପଲାବୁ ତୁଇ? ହଁ। ମୋର୍ ଘର୍ ପାଖେ କୀର୍ତ୍ତନ ହଉଛେ। କିଏ ସେ ନା ବଏଲା? ଆମର୍ ବାରିଆଡ଼େ କୀର୍ତ୍ତନ ହଉଛେ ନି? ହଁ, ହଁ। ହୟ ଭାଇ, ହଁ। ମୋର୍ ଘର୍ ପାଖେ ଯଦି କୀର୍ତ୍ତନ ହଉଛେ, ହଁ। ରାତି 3 ବଜେ କେନ୍ତା ସେନେ ପଲାଇଥିଲ ଇନକେ ତୁମେ? ମୋର୍ ଘର୍ ପାଖେ ଯଦି କୀର୍ତ୍ତନ ହଉଛେ, ହଁ। ଯଦି ଆଲ ଠିକ୍ କଲ, ହଁ। ଆଜ୍ଞା ମାନେ ଯେନ୍ ଦହସତ ହେଇକିରି, ହଁ। ଇନ ସବୁ ସାଜସଜ୍ଜା ଭାଙ୍ଗି ରୁଜି ଯାଇଥିଲା, ହଁ। କମ ସେ କମ ସହଯୋଗ ଟେ ହେଲେ କରିଦିତ। ହଁ। ନାଇଁ, ବିଚରେ କଲ୍ୟାଣ ମଣ୍ଡପ କେନ ଗଦି ପଡ଼ିଛେ, ସେନ ନୁରୁଛନ୍। ହଁ। କିଏ ତମକୁ ଗଦି ଦେବା ହୋ? ହଁ। ସବୁ ତ ଦୁଃଖେ ସୁଖେ ଭାଙ୍ଗି ରୁଜି ଯାଇଛେ। ହଁ, ହଁ। ଇଟା ହଉଛେ ସେ ପାର୍ଟି। ସହଯୋଗର ନାଁ ନାଇଁ। ପଏସା ଖାଲି, ପଏସାକେ ଜୁଗି ପଇଲା ଠିକ୍। ମୁଇଁ ଯେତେବେଲେ ମାଗିନେଲି, ହଁ। ବାଃ, ବୁଝକେ ପାଇଗଲା ବେଲେ। ଆରେ ଆମେ ଚାହା ପିଇକିରି ଗିଲାସ ଫିଙ୍ଗି ନେଲୁ ନ, ଫେର୍ କାହିଁକି ସେ ଗିଲାସକେ ବେଟୁଛୁ? କେଡ଼କେଡ଼ିବୁ କା? କାଁ ବୋଲୁଛେ? କାଁ ବୋଲୁଛେ? କାଁ ବୋଲୁଛେ? କାଁ ବୋଲୁଛେ? ଇ ଆମର ଭାଇ, ହଁ। ପଏସାଟାକେ ଠିକ୍ ଚିହ୍ନିଛନ୍। ହଁ। 50 ଟଙ୍କା କାଟିଲୁ ବୋଲେ ବେଲେ କାନ ରହି। ହେତିଲେ କାଁ ବୋଲୁଛେ? କାଁ ବୋଲୁଛେ? ଏ ପିଲେ, ଆରେ ଧନକେ ଚିହ୍ନଲୁ ତୁଇ ମନ ସିନା, ନାମକେ ଚିହ୍ନଲୁ ନାଇଁ। ଧନକେ ଚିହ୍ନଲୁ ତୁଇ ମନ ସିନା, ନାମକେ ଚିହ୍ନଲୁ ନାଇଁ। ଧନକେ ଚିହ୍ନଲୁ ତୁଇ ମନ ସିନା, ନାମକେ ଚିହ୍ନଲୁ ନାଇଁ। ଏ ମନ, ମନ ବୋଲେ କିଏ ଯେ? ସେ ବୋ, କାଁ ବୋଲୁଛେ? କାଁ ବୋଲୁଛେ? ଆରେ ସୁନାକେ ଚିହ୍ନଲୁ, ରୂପାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ରୂପାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ରୂପାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ଯେବେ ମାର ଗରଭେ ଥିଲୁ ସେତେବେଲେ ହରି ନାମ ଭଜୁଥିଲୁ। ମିଛ ମାୟା ଜାଲେ ପଡ଼ି କରି ରେ ମନ କେନ୍ତା ପାସରି ଦେଲୁ ରେ ନାମ। ଛି, ଛି, ଛି। ଏ ମନ। ଛି, ଛି, ଛି ରେ ସୁନୀଲ ଛି। ଛି, ଛି, ଛି ରେ ସୁନୀଲ ଛି ରେ ଛି ରେ ଛି। ଛି। ଛି, ଛି, ଛି ରେ ସୁନୀଲ ଛି। ହଁ, ହଁ। ଛି, ଛି, ଛି ରେ ସୁନୀଲ ଛି ରେ ଛି ରେ ଛି। ହଁ। ଏ ଗର୍ରା ମୁଡ଼ିଆ ବାଲ। ଛି, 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 ଛି। ଆରେ ଭକୁଆ, ଭଗବାନଙ୍କର ଜାଗାରେ ତୁଇ ଛି ଛି କାହିଁ ବୋଲୁଛୁ? ହେନ୍ତା ନା ନ। କାଁ ବୋଲୁଛେ? କାଁ ବୋଲୁଛେ? ଏ ବିରେ। ଛି ଛି କାହିଁ ବୋଲବୁ ରେ ଭକୁଆ? ହଁ। କେଡ଼େ ସୁନ୍ଦର ଆଜ୍ଞା ମାନେ ଡାକିଛନ୍। ହଁ। ଇନ ଛି ଶବ୍ଦ କାହିଁ ଦେବୁ? ହଁ। ହେନ୍ତା ନୁହେଁ। ହଁ। ରେ ମନୁଆ। ହଁ। ରେ ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ହେନ୍ତା ନା ସେ, କାଁ ବୋଲୁଛେ? କାଁ ବୋଲୁଛେ? ଏ ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ଏନ୍ତା କେତେବେଲେ ଗୁଟେ ଯମକ ନାଚିଟେ ହଉଛେ? ବିଲକୁଲ ନାଇଁ। ନାଇଁ, ନାଚି ମାନେ। ହଁ। ହଁ। ହଁ, ହଁ। ହେଲା ଯେ। କାଁ ବୋଲୁଛେ? ଆରେ ଧନକେ ଚିହ୍ନଲୁ ତୁଇ ମନ ସିନା, ନାମକେ ଚିହ୍ନଲୁ ନାଇଁ। ଧନକେ ଚିହ୍ନଲୁ ତୁଇ ମନ ସିନା, ନାମକେ ଚିହ୍ନଲୁ ନାଇଁ। ହଁ। ଧନକେ ଚିହ୍ନଲୁ ତୁଇ ମନ ସିନା, ନାମକେ ଚିହ୍ନଲୁ ନାଇଁ। ଧନକେ ଚିହ୍ନଲୁ ତୁଇ ମନ ସିନା, ନାମକେ ଚିହ୍ନଲୁ ନାଇଁ। ଏ ସୁନାକେ ଚିହ୍ନଲୁ, ରୂପାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ଚିହ୍ନଲୁ, ରୂପାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ରୂପାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ଯେବେ ମାର ଗର୍ଭେ ଥିଲୁ ସେତେବେଲେ ହରି ନାମ ଭଜୁଥିଲୁ। ମାୟା ଜାଲେ ପଡ଼ି କରି ରେ ନାମ କେନ୍ତା ପାସରି ଦେଲୁ ରେ ମନ। ଛି, ଛି, ଛି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। କାହିଁକି ନାମ ରସ ପିମା ଆଜ୍ଞା? ହଁ। କବି ଲେଖିଲେ, ହଁ। ଆରେ ରାମ ନାମ ବଡ଼ ମିଠା ରେ ମନୁଆ, କୃଷ୍ଣ ନାମ ବଡ଼ ମିଠା। ରାମ ନାମ ବଡ଼ ମିଠା ରେ ମନୁଆ, କୃଷ୍ଣ ନାମ ବଡ଼ ମିଠା। ରାମ ନାମ ବଡ଼ ମିଠା ରେ ମନୁଆ, କୃଷ୍ଣ ନାମ ବଡ଼ ମିଠା। ଏ ସେହି ନାମେ ଯେବେ ବଳି ନାହିଁ ମନ, ମଣିଷ ଜୀବନ ବୃଥା। ସେହି ନାମରେ ବଳି ନାହିଁ ମନ, ମଣିଷ ଜନ୍ମ ବୃଥା। ସେହି ନାମ ବଳି ନାହିଁ ମନ, ମଣିଷ ଜନ୍ମ ବୃଥା। ମାର ଗର୍ଭେ ଥିଲୁ ସେତେବେଲେ ହରି ନାମ ଭଜୁଥିଲୁ। ମାୟା ଜାଲେ ପଡ଼ି କରି ରେ ନାମ କେନ୍ତା ପାସରି ଦେଲୁ ରେ ମନ। ପି, ପି, ପି। ଏ ମନ। ହଁ। ମନରେ। ମୋର କଥା ଟିକେ ମାନ। ମାନ। ଏ ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ହେ। ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ହଁ। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ପି, ପି, ପି ରେ ମନ ପି। ହରି ନାମ ରସ ପି ରେ ପି ରେ ପି। ଆସବା? ହଁ। ଗୋଟେ ଚମ୍ପୁ। ହଁ। ସମୟ କମ୍। ହଁ। ଆସୁଛେ କିଶୋର ଚନ୍ଦ୍ର ଚମ୍ପୁର, ହଁ, ଝିଅ ଚମ୍ପୁ। ହଁ। କୀର୍ତ୍ତନ ଦେଖୁଛ ମୋର ଭାଇ, ଖାଲି ଅଲଗା ଲୋକ ବାନି ବାନି, ମୂର୍ଖ, ଚୋର, ଡକାୟତ, କାହିଁକି କହେବ ଭାଇ? ତମେ ଗାଇବ, ମୁଇଁ ଗାଇବି, ଆଜ୍ଞା ମାନେ ବିଚାର କରବେ। କେନ୍ତା ଆସୁଛେ? କ୍ଷମା ହଁ। କମ୍ପା ଧର ହେ କ୍ଷୀର ସାଗର ସମ୍ଭବା। ହେ କୁଚ କୁମ୍ଭ ଯୁଗଳ ପରିରମ୍ଭ ଚତୁର ହେ କ୍ଷମାନୁକମ୍ପା ଧର ହେ କ୍ଷମାନୁକମ୍ପା ଧର ହେ। କ୍ଷୀର ସାଗର କ୍ଷୀର ସାଗର ସମ୍ଭବା, କ୍ଷୀର ସାଗର ସମ୍ଭବା। କୁଚ କୁମ୍ଭ ଯୁଗଳ ପରିରମ୍ଭ ଚତୁର ହେ କ୍ଷମାନୁକମ୍ପା ଧର ହେ। କ୍ଷମାନୁକମ୍ପା ଧର ହେ। ସମୟ କମ୍। କ୍ଷିତି ଚକ୍ରବାଳ ମହାଭୀତି ନିବାରଣ ହେ। କ୍ଷିତି ଚକ୍ରବାଳ ମହାଭୀତି ନିବାରଣ ହେ। ଶ୍ରୁତି ଶିର ଅବତଂସ। ଶ୍ରୁତି ଶିର ଅବତଂସ। ଶ୍ରୁତି ଶିର ଅବତଂସ। ସାକୃତି ଶ୍ରୀଚରଣ ହେ। ହଁ। ଆସିଗଲା ଝୁଲା ତାଲ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ମରାଳ ବିହରଣ ଚରାର ଚିତ ଚରଣ। ମରାଳ ବିହରଣ ଚରାଚିତ ଚରଣ। ଧରାବର ହରଣ ଚରାଚର ଶରଣ। ଧରାବର ହରଣ ଚରାଚିତ ଚରଣ। ଧରାବର ହରଣ ଚରାଚିତ ଚରଣ। ହେ ପିଲେ, ମରାଳ ବିହରଣ ଚରାଚିତ ଚରଣ। ମରାଳ ବିହରଣ ଚରାଚିତ ଚରଣ। ମରାଳ ବିହରଣ ଚରାଚିତ ଚରଣ। ଧରାବର ହରଣ ଚରାଚର ଶରଣ। ଧରାବର ହରଣ ଚରାଚିତ ଚରଣ। ଧରାବର ହରଣ ଚରାଚିତ ଚରଣ। ଚରଣ ଶ୍ରୁତି ନଖା ଭୀତି ନିବାରଣ ହେ। କ୍ଷମାନୁକମ୍ପା ଧର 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 ହେ। କ୍ଷମା।